ཇུ་ལེ་སློབ་ཕྲུག་གུན། འདི་ང་ཏང་ཁེ་ཏེ་ན་ཡང་ལེག་ཅར་ཅིག་བི་ཌིའོ་ཅིག་ཁུར་ཏེ་ང་ཏང་མཇལ་ཏེ་ནོག། ཨེན་བི་ཌིའོ་ཁེ་ཏེ་ན་ང་ཏང་ surface area volume term second class 9th ཨིན་ནོག། ཨེན་ཏེ་ན་མདང་ང་ཏང་ཅོ་ཙོགས་ལ་ང་ཏང་པི་རི་བི་ཡས་ལི་ཡང་བི་ཌིའོ་ཟུན་ན་ཇེ་སེ་ཀི་ང་ཏང་མདང་ནེ་ཕར་ལ་ཅོ་ཨིན་ཡོངས་ཏེ་ནོག། ཨེན་དེ་རིང་ཡང་ང་ཏང་ཨི་བི་ཌིའོ་ན་ཁེ་ཏེ་ན་ཙ་ཅིག་བེ་སིག་སུན་ཁེ་ཏེ་ན་ཀི་ལི་ཡར་ཅོ་ཅེས་ཨིན་ནོག། ཨེན་ཏེ་བེ་སིག་སི་ན་ཀའོ་མ་ཏལབ་ཕོར་མུ་ལ་ཚང་མའི་སང་ཁག་ཅན་པོ་ཀའོ་ཁེ་ཏེ་ན་སར་ཕེས་ཨེ་རི་ཡ་བོ་ལིའུམ་ཨེ་ཡོད་དེ་མེད་དེ་ང་ཏང་ཨ་ཟུག་ཞིག་ཕོན་ཌེ་ཤན་ཟེར་ན་ཀའོ་ཟེར་ན་ཀའོ་ཇེས་ཏེ་ང་ཏང་པུ་ར་ཧར་ཨེག་ཀོ་ཤན་ནེ་ང་ཏང་ཨན་སར་པོ་ཕིང་ཉན་ན་ནོག། འོ་ཏོ་ང་ཏང་ཉུང་ཅིག་ལུས་ཏེ་ཡོད་པིན། ངས་པྲོ་མིས་ཅོས་ཏེ་ཡོད་པིན་པི་རི་བི་ཡས་བི་ཌིའོ་ན། ཨི་བི་ཌིའོ་ན་ཁེ་ཏེ་ན་ངས་ཏེ་ལུས་ཁན་པོ་ཁ་ཅིག་ནེ་ལྟན་ཨིན་ཟེར་ཏེ། ཨོ་ཁེ། ད་ཏེ་ན་ཁེ་ཏེ་ན་གོ་མ་ང་ཏང་ཕི་གར། ཏེ་སྟིང་ནེ་ང་ཏང་ཤེབ། ཏེ་སྟིང་ནེ་ང་ཏང་ཁེ་ཏེ་ན་ཌའི་མེན་ཤན། ཌའི་མེན་ཤན་སྐྱོད་ཚར་ལེ། ཌའི་མེན་ཤན། ཌའི་མེན་ཤན་སྟིང་ནེ་ཀརབ། སར་ཕེས་ཨེ་རི་ཡ་ཡ་ལེ་ཊ་རལ་སར་ཕེས་ཨེ་རི་ཡ། ཏེ་ནེ་ཊོ་ཊལ་སར་ཕེས་ཨེ་རི་ཡ། ཏེ་ནེ་ཕའི་ནལ་ལི་བོ་བོ་ལིའུམ། ཨོ་ཁེ། ད་དེ་རིང་ང་ཏང་ཀའོ་ཨ་ཟུག་གོ་ཁེ་ཏེ་ན་ཕི་གར་རི་སྐོར་ལ་ཁེ་ཏེ་ན་ང་ཏང་ཨ་ཟུག་གོ་ཧ་གོ་ཅེས་ཨིན་ནོག། ཀ་བོ་ཀ་ཟུག་ཤིག་ང་ཏང་ཏེ་ཕོར་མུ་ལ་ཡུས་ཅོ་ཨིན་ཟེར་ན་ཏེ་བོ་ནོག་ལེ་སི་ཕེར། ཅི་ནོག། སི་ཕེར། ཨོ་ཁེ། སི་ཕེར། སི་ཕེར་ཟེར་ཅིག་ང་ཏང་ཨོ་རེནཇ། ང་ཏང་ཨོ་རེནཇ་ཟེར་ན་འགྲིག་ཏེ་ནོག། ཝ་ཊར་མེ་ལོན་ཟེར་ན་འགྲིག་ཏེ་ནོག། ཡང་ང་ཏང་ཕུཊ་བོལ་བོ་ལི་བོལ་ཙོགས་སུན་ཤེབ་སུན་ཟེར་ན་འགྲིག་ཏེ་ནོག། ལེ་མོན་ཤེབ་ཟེར་ན་འགྲིག་ཏེ་ནོག། འོ་ཙོགས་སུན་ང་ཏང་སི་ཕེར་ཟེར་ནོག་ཧ་ལ། ཏེ་ནེ་སི་ཕེར་རི་ཤེབ་པོ་ཁེ་ཏེ་ན་ཡུག་ཤིག་ཡོང་ནོག། ད་ཡུག་ཉེ་རང་ལ་ཡུག་ཀིར་ཀིར་རའུནཌ་ཤེབ་ཙོགས་ཤིག་ན་མཐོང་བ་འགྲོ། སར་ཀལ་ཤེབ་ཨིན་ན་མ་གར་མ་ནོག། ཡེ་ཌའི་མེན་ཤན་ཅིག་ཤེབ་ཅིག་ཨིན་ནོག་ཧ་གོ་ལེ། ཐིག་ཨིན་ན། ཨོ་ཁེ། ཏེ་ནེ་ཏེ་བོ་ཁེ་ཏེ་ན་སི་ཕེར་ཨིན་ན་ཏེ་ནེ་ང་ཏང་ཁེ་ཏེ་ན་ཡང་རེ་ཌི་ཡས་ཡོང་ང་ནོག། ཁྱོང་ཀི་ཏེ་ན་ཁོའི་རེ་ཌི་ཡས་མུ་ཏꯥ་བིག་ཁོའི་ཙམ་ཞིག་ཆེན་མོ་ཨིན་ཏེ་བོ་ཀ་ང་ཏང་རྒྱུས་ཆ་ནོག། ཨེན་ཌའི་མེན་ཤན་ཨིན་ན་ཨ་གེན་ང་ཏང་ཁེ་ཏེ་ན་རེ་ཌི་ཡས་ནེ་ཅེས་ཨིན་ནོག། तो मैं कह रहा था, तो आज हम पहला जो हम ले रहे हैं वो है स्फीयर। स्फीयर किसे कहेंगे? Means watermelon shape को कहेंगे, या कोई भी बॉल होगा, football, volleyball, cricket ball, कोई भी बॉल, या आप कह सकते हो ऑरेंज शेप, वो सारे स्फीयर शेप में हैं, ठीक है। दिख रहा है यहाँ पे, अभी आपको ये राउंड शेप में दिखेगा, मगर वो एक कंप्लीटली गोल है, ठीक है ना। ऐसे करके कंप्लीटली गोल आप देख सकते हो, कोई भी एग्जांपल लेके घर में। तो उसमें अब total surface area और curve surface area, ये सारा आप चीज़ जो ये स्फीयर का है, आपको कंप्लीटली याद रखना है। तो जितने भी मैंने आपको फॉर्मूलेज दिए थे, जो प्रैक्टिकली या थियोरेटिकली हम कैसे कर करके हमने पता किया था कि किस तरह हम उसको याद रखेंगे, मतलब थियोरेटिकली कि प्रैक्टिकली याद रखेंगे कि इन केस जब हमारा क्वेश्चन कोई भी आएगा तो उसको हम कैसे करेंगे। तो हमने कल किया था वो प्रीवियस वीडियोस में, ठीक है ना। तो आज हम दोबारा वही करेंगे, मगर यहाँ पे मैं एक चीज़ कहना चाहता हूँ, जो ये स्फीयर है, का स्फीयर है नो, ཏེ་བོ་ཁེ་ཏེ་ན་ངེད་ཅག་ནེ་ཁེ་ཏེ་ན་ཙ་པིག་ཞིག་མ་ནེ་ད་ཨི་ཀ་ཁེ་ཏེ་ན་ཡུ་ཚང་མའི་ནང་ཙམ་ཞིག་ང་ཏང་ཅོས་ཏེ་ཚང་མའི་ནང་ཡུ་ཁེ་ཏེ་ན་ངེད་ཅག་ཙ་པིག་ཞིག་ཡུ་ཏུ་བོ་ར་ཟ། ད་ང་ཏང་སི་ཕེར་ནང་ཁུ་ཆ་ཅིག་སི་ཕེར་བོ་ཁེ་ཏེ་ན་ཀིར་ཀིར་ཅིག་རའུནཌ་པུ་ར་རའུནཌ་ཅིག་ཡོད་ཀྱག་པ་ལ་ལེ། ཏེ་ན་ཕ་ལེ་ཊན་སར་ཕེས་ཤིག་མ་ནེ་མེད་ཀྱག། ཕ་ལེ་ཊ་སར་ཕེས་ཤིག་མ་ནེ་མེད་དེ་ནོག། ཏེ་ཕི་ཡ་ང་ཏང་ཁེ་ཏེ་ན་ཨི་ཉིས་ཀ་ཉམ་པོ་ཨི་ཏུ་བོ་ར་ཟ་ཅེས་ཟེར་ནོག། ཨེན་ཨི་ཏུ་བོ་ར་ལ་ཚང་མ་སང་ཁག་ཅན་སྤེ་ར་ཅིག་ཅིག་ཏེ་ནའོ་ཀིར་ཀིར་སོང་པ་སང་ཏེ་ནེ་ཏེ་བོ་པའི་ཨར་སི་ཀ་ཝེར་མ་ནེ་ཨི་ཏུ་བོར་ཅེས་སོང་མ་སོང་། ཏེ་ནེ་ཏེ་བོ་སོང་པ་སང་ཏེ་ནེ་ཨི་ཉིས་ཀའི་བར་ལ་ཁོའི་སར་ཕེས་ཨེ་རི་ཡ་བོ་ཁེ་ཏེ་ན་ཡོང་ཅེས་ཟེར་ནོག། 4 pi r square. སུ་ལེ་ཨི་བེ། ཡ་ནི་ཀི་ surface area of a sphere ཟེར་ར་ཅིག་ཏེ་ནེ་ང་ཏང་ཡོང་ཅེས་ཟེར་ནོག 4 pi r square. ཏེ་ནེ་ཁོའི་བོ་ལིའུམ་ཟེར་ཅིག་ཧ་ལ་ལེ། བོ་ལིའུམ་བོ་ང་ཏང་ཏེ་ནེ་ཨི་ཏུ་བོར་ཅེས་ཟེར་ནོག 4 pi r square ད་ཡོང་ས་ལ། ཏེ་ནེ་གང་སོང 4 upon 3 pi r cube. बस इन्ना ये एक चीज़ जो है, इन्ना वो काव ཁེ་ཏེ་ན་ངེད་ཅག་ནི་པུ་ར་ཕོར་མུ་ལའི་ནང་ཙམ་ཞིག་ཡོད། ཡུ་ཨི་ཟུག་ཤིག་ཙ་པིག་ཞིག་ཁ་འདོན་ལ་ཁེ་ཏེ་ན་ཨི་ཏུ་བོ་ར་ཟ་ཅེས་ནོག། རེསྟ་ང་ཏང་པུ་ར་ཕིངས་ཏེ་ནོག། ཀ་ཟུག་ཤིག་ང་ཏང་ཡོང་ང་ཟེར་ཁན་བོ་ཏེ་ང་ཏང་ལྟན་ཏེ་ནོག་པི་རི་བི་ཡས་བི་ཌི་ཡོ་ཚང་མའི་ནང་། ཨོ་ཁེ། ནེགསྟ། ཏེ་སྟིང་ནེ་ང་ཏང་ཡོང་ཅེས་ནོག་ཧེ་མི་སི་ཕེར་ཀ། ད་ཧེ་མི་སི་ཕེར་ཟེར་ཅིག་ཏེ་ནེ་ཨི་ཟུག་ཤིག་ཤེབ་ཅིག་སྟན་དུག་ཧ་ལེ། ད་ང་ཏང་ཏེ་བོ་ཏ་པེན་ཤེབ་ཙོགས་ཤིག་ཟེར་ན་འགྲིག་ཏེ་ནོག། སོང་མ་སོང་། ཡ་ནི་ཀི་ཏེ་ན་སི་ཕེར་བོ་ཅིག་ཅད་ཏང་པ་སང་ཁེ་ཏོག་ནེ་ཏེ་བོའི་ཤེབ་ཙོགས་ཤིག་ཧ་ལ་ལེ། ཀ་ང་ཏང་ཝོ་ཊར་མེ་ལོན་ནོ་ཀག་པོ་ཕེད་ཅོ་ན་ཡ་ཨ་ཟུག་ལེ་མོན་ཅིག་ག་ཕེད་ཅོས་ཏང་ན། किसी लेमन को हम दो हिस्से में काटेंगे, मतलब कोई भी, या ऑरेंज को, तो वो एक स्फीयर है, ठीक है। वहाँ पे भी रेडियस आएगा। སོང་མ་སོང་། རེ་ཌི་ཡས་ཡོང་ནོག། མ་གར་ད་ཨི་ཀ་ཁེ་ཏེ་ན་ཕ་ལེ་ཊན་སར་ཕེས་ཤིག་ཡོང་ནོག། यहाँ पे एक फ्लैटेंड सरफेस आएगा। སོང་མ་སོང་། एक फ्लैटेंड सरफेस आएगा। तब जब आएगा तो इसका डायमेंशन वही रहेगा, रेडियस ཀའོ་ཁེ་ཏེ་ན་R། ཏེའི་སྟིང་ནེ་ཁོའི་ཀརབ་སར་ཕེས་པོ་ཧ་ལ་बाहर से कर्व सरफेस एरिया བོ་ཏེ་ང་ཏང་ཟེར་ན་ཨི་བོའི་སི་ཕེར་རི་ཕེད་པོ་ནོག་པ་ལ། ཕེད་ཟེར་པ་སང་ 1 upon 2 དང་ཅིག 4 pi R square ཆ་ཅིག་ཅི་ཡོང་ནོག། 1 upon 2 4 pi R square ཆ་ཅིག 2 1 ཟ་ 2, 2 2 ཟ་ 4། ཏེ་ནེ་ཅི་ཡོང་། ཀརབ་སར་ཕེས་ཡ་ 2 pi R square ཡོང་། ཡོང་ས་མ་ཡོང་། Again, okay. ཏེའི་སྟིང་ནེ་ཁོའི་ total surface area, total surface area ཟེར་ར་ཅིག་དང་ཟེར་ར་ཙོགས་ལ་སྔན་མའི་བི་ཌིའོ་ཟུན་ནི་ནང་ནེ་ཟེར་སྤིན། ཀ་ང་ཏང་སྔ་ནེ་བི་ཌིའོ་ཚང་མ་ཆོས་ནི་ཡོད། ཏེ་ཡོ་ནི་ནང་ཟེར་སྤིན་ངེ་ཀ་ན་བེ་སིགས་ནེ་སྟན་ཏེ་ཡོད་སྐོར་ལ་ཕོར་མུ་ལའི་སྐོར་ལ། འོ་ཏེ་ནང་ནེ་ཟེར་སྤིན་ཨི་ཀརབ་སར་ཕེས་ཨེ་རི་ཡ་བོ་ཀ་ཟུག་ཤིག་ང་ཏང་ཁེ་ཏེ་ན་ཁུར་ཏེ་འགྲུལ་ཅེས་ཟེར་ནོག། ཡ་ནི་ཉམ་པོ་ཁེ་ཏེ་འགྲུལ་ཅེས་ཟེར་ནོག། ཁ་ན་ total surface area ན། ཏོ་ཨི་ཀ་ 2 pi R square ཡོང་ས་ལ་ལེ། ཏེ་ཉམ་པོ་ཡང་ pi R square ཅིག་ཅིག་ཇོ་ཌའི་ཅོ་ཟད། སོང་མ་སོང་། ཏེ་ནེ་ཨི་ཉིས་ཀ་ all together 3 pi R square འོ་ཏོ་ཁེ་ཏེ་ན་གྱུར་ར་ནོག་ལེ། Total surface area of the hemisphere. ཐིག་སོང་ཨ་ལེ། ཨོ་ཀེ། ད་ཕའི་ནལ་བོ། ད་ཕའི་ནལ་བོ་ལུས། ཕའི་ནལ་བོ་ཁོའི་སོང་། ང་ཏང་ཕའི་ནལ་བོ་ཅི་ལུས། ད་བོ་ལིའུམ་བོ། བོ་ལིའུམ་བོ་ཨི་ཀ་ 4 upon 3 pi R cube དུག། ད་ཏེ་བོ་ཧཱཕ་ཅོ་ཟད། क्योंकि हेमिस्फीयर ཁེ་ཏེ་ན་ཧཱཕ་སོང་སི་ཕེར་རེ། ཧཱཕ་ཅོས་ལེ་ཡང་ again 1 upon 2 into 4 by 3 pi R cube. 2 1 ཟ་ 2, 2 2 ཟ་ 4. ཏེ་ནེ་ང་ཏང་ཡོངས་ལེ་ 2 upon 3 pi R cube. ཡུ་ཁེ་ཏེ་ང་ཏང་ཡང་ཁེ་ཏེ་ན་ཨི་ཏུ་བོ་ར་ཟད་ཅེས་ཨིན་ནོག། ཏོ་ 2 upon 3 pi R cube ཁེ་ཏེ་ན་ volume of a hemisphere ཨིན་ནོག། ཡ་ནི་ཀི་ད་དག་ས་པ་ང་ཏང་ཙམ་ཞིག་ཕོར་མུ་ལ་ཅོས་ས་ལ། ཙམ་ཞིག་ཕོར་མུ་ལ་ང་ཏང་མ་ལྡེ་མོ་ཅོས་ཏེ་ཧ་གོ་ཅུག་སི་ཀ་ཟུག་ཤིག་ང་ཏང་ཏེ་ཨི་ཏུ་བོ་རིན་ནམ་ཞིག་ཁེ་ཏེ་ན་ཏེ་ཀོ་ཤན་བོ་ཡོང་ཏེ་ང་ཏང་ལྡེ་མོ་ཅོས་ཏེ་ཅོ་ཉན་ཨིན། तो अभी तक हमने जितने भी क्वेश्चंस किए हैं, क्वेश्चंस के, सॉरी, क्वेश्चन नहीं, मतलब जितने भी क्वेश्चंस आएंगे उन क्वेश्चंस में कौन कौन से, मतलब, आपको फॉर्मूलाज यूज़ करने हैं, वो सारे हमने किए हैं। प्रीवियस वीडियो में भी हमने उसमें डिस्कस किया, यहाँ पे भी किया। तो ये सब आपने अब प्रैक्टिकली याद रखना है। और यानी कि टिप पे आप याद रखना है कि हाँ, तो सर कह रहे थे कि वो करके ऐसा आएगा, तो उस प्रकार से आपको curve surface area और total surface area और वॉल्यूम निकाल सकते हो किसी भी ऑब्जेक्ट का, ठीक है। तो वो सब आप प्रैक्टिस कर लीजिएगा और प्यार से, मतलब, उसको याद कर लीजिएगा, ठीक है, यानी कि याद रखिएगा। तो मतलब नेक्स्ट टाइम वो इजी पड़ जाए आपके लिए कि, यानी कि स्ट्रेस ना हो, མ་སི་ཊྲེས་ཙོགས་ཤིག་མི་ཆ་ཅེས་ཤིག་ཧ་ལ། ཏེ་ཙོགས་ཤིག་ནི་ཕོར་མུ་ལ་ཁེ་ཏེ་ན་ལྡེ་མོ་ཅོས་ཏེ་ཧ་གོ་ཅུག་སྟེ་ཡོད། ཐིག་མེད་ར་ལེ། ནེགསྚ་ཊའིམ་ང་ཏང་ཀ་ཨེག་ཛམ་པལ་ཡོད་དུག་ཀ་ང་ཏང་ཁེ་ཏེ་ན་ཨེག་སར་སའིཛ་ཡོད་དུག་ཏེ་བོ་ཀ་ཡུས་ཅོ་ལ། ད་ང་ཏང་ཀོ་ཤན་ཁ་ཅིག་ནེ་ནིན་ཨེག་སར་སའིཛ་ཨིན་ན་ཏེ་བོ་ནི་དག་ས་ཅོ་ཨིན། ཨོ་ཀེ། ཏེ་ནེ་ཨེག་སར་སའིཛ་ཨིན་ན་ཕརསྚ་ཀོ་ཤན་བོ་ཧ་ལ། ཡ་ནི་ཀི་ཨིན་ན་སར་ཕེས་ཨེ་རི་ཡ་བོ་ལིའུམ་མི་ཕརསྚ་ཨེག་སར་སའིཛ་ཀོ་ཤན་བོ་ཁེ་ཏེ་ན་ང་ཏང་ཟེར་དུག་ལེ། ཀི་ཏེ་ན་ཟེར་དུག། हमें एक बॉक्स बनाना। ང་ཏང་བོགས་ཤིག་ཅོ་ཅེས་ནོག། པ་ལ་སི་ཊིག་བོགས་ཤིག་ཅོ་ཅེས་ནོག། ཀ་བོའི་ཌའི་མེན་ཤན་ཟུན་ཏང་སྟེ་ཡོད་ཀྱག་ཧ་ལ་ལེ། ठीक है। एंड ཏེ་བོགས་པོ་ཁེ་ཏེ་ན་ཀིའུ་བོའིཌ་ཤེབ་ཨིན་ན་དུག་ལོ། किस शेप में है? क्यूबॉइड शेप में है, ठीक है। ཏེ་ནེ་འོ་ཏོ་ཀིའུ་བོའིཌ་ཤེབ་ཨིན་ན་དུག་མོལ་ལ་ཡ་ལེ་ཡ། ཡུག་ཤེས་སོང་། ཏེ་ནེ་ཡུག་ཁེ་ཏེ་ན་ཁོའི་བེས་པོ་སོང་ཏེ་ནོག་ཧ་ལེ། That's the base. Okay, ཏེ་པ་ལ་སི་ཊིག་བོགས་ཅོ་ལ་ཁོའི་ལེངཐ་པོ་ཁེ་ཏེ་ན་ 1.5 མི་ཊར་ཡོང་གོས་ཨིན་ཟེར་ཏེ་ནོག་ཡ་ལེ། ཐིག་ཧེ་ལེ། ཨེནྜ་ཁོའི་ཝིཌཐ་པོ། ཝིཌཐ་མ་ནེ་ཁོའི་བྲེཌཐ་པོ་ཡོང་གོས་ཨིན་ལོ་ 1.25། ཀའོ་ཨི་ཀ་ནེ་ཁྱེར་ཏེ་ཨི་ཀ་ནེ་ཁྱེར་ཏེ་ཨི་པོར་ཤན་ཚག་པ་ནོག། ཨི་ཀ་ནེ་ཨི་ཚག་པ་ནོག། 1.25 མི་ཊར། ཨེནྜ་ཀོ་ཤན་ན་ཟེར་དུག་ཁོ་ཁེ་ཏེ་ན་ཌེཔཐ་ཁོའི་ཨ་ཟུག་པོ་ཌེཔཐ་པོ་ཡ་ནི་ཀི་ཁོ་ཙམ་ཞིག་ཁོ་ཨ་ཟུག་པོ་ཡོང་གོས་ས་ལ། ཁོའི་མཐོན་པོ་ཡོང་གོས། མཐོན་པོ་ཡོང་གོས་ཏེ་བོགས་སེ། ཏེ་ཌེཔཐ་པོ་ཁེ་ཏེ་ན་ 65 སེན་ཊི་མི་ཊར་ཟེར་དུག་ཧ་ལ་ལེ། 65 centimeter. Centimeter, sorry, not in meter, that's centimeter है ना। ठीक है ले, ओके। तो ये बॉक्स हमें बनाना है। उस बॉक्स को बनाने के लिए ད་ཁོའི་ཟེར་དུག་ཏེ་སྟིང་ནེ་ area of sheet required for box. ཙམ་ཞིག་ཤིཊ་གོས་དོམ་དུག། यानी कि बॉक्स बनाना है हमने, ཏེ་ཙམ་ཞིག་ཤིཊ་པོ་གོས་དོམ་དུག་ཏེ་བོ་ཤོད་ལོ་ཅིག་ཅིག། གཉིས་པ་ཀོ་ཤན་པོ་ཟེར་འདུག། The cost of the sheet for it if the sheet measuring 1 meter cost rupees 20. ཡན་གི་1 meter square A cost པོ་ཁྱེར་ཏེ་ནང་of sheet A rupees 20 ཡིན་ལོ། ठीक है, 1 मीटर स्क्वायर का। तो देखते हैं कितना आएगा। ཙམ་ཞིག་ཟུག་ན་སོགས་བསྟན་ང་དང་ཁྲིག་མེ་ར། ཡང་ཀོན་ཌི་ཤན་ཅིག་ཅིག་ཨིན་ན་ལོ་གི་ཏེ་བོགས་པོ་ཅོ་ཙ་ནེ་ཧ་ལ་ལེ། ཏེ་བོགས་པོ་ཅོ་ཙ་ནེ་བོགས་པོ་ཁེ་ཏོག་ནེ་ཨོ་པན་ཡོང་གོས་ཨིན་ལོ། ཁེ་ཏོག་པོ་ནེ་ཨོ་པན། ठीक है, यानी कि ऊपर वाला सरफेस ओपन हो रहेगा। ठीक रहा ले, ऊपर ओपन रहेगा। रेस्ट डायमेंशंस आपको दे रखे हैं। आपको निकालना है कि बॉक्स के लिए कितना शीट चाहिए। मतलब ཙམ་ཞིག་དགོས་འདོམ་འདུག། ཨོ་ཁེ། དགོས་འདོམ་ཆགས། སོ་རི། ཨོ་ཁེ། སོ་ལུ་ཤན། ཏོ་སོ་ལུ་ཤན་ནི་ནང་གོ་མ་རང་ང་ཏང་ཁྱེར་ཏེ་ན་ང་ཏང་the dimensions, the dimensions of the required box is equal to one, ཀའོ་ཁྱེར་ཏེ་ནང་ length is 1.5 meter. སོང་ལེ། Width is 1.25 meter. And ཁོའི་ depth པོ་ཨ་ལ་ལེ། ཀའོ་ཁྱེར་ཏེ་ནང་ height པོ་ནོག་ལེ། ཏེ་ནོག་ 65 centimeter. ٹھیک ہے لے۔ اوکے۔ ད་ཨིའུ་ཟེར་ར་ཅིག་ད་དང་ཚག་པ་ང་ཏང་ཅོས་པུ་ར་ང་ཏང་ཧམ་ནེ་པུ་ར་ཕོར་མུ་ལ་པུ་ར་མ་ན་པྲེག་ཊི་ཀལ་ལི་ཅོས་ཀི་ཀ་ཀ་ཟུག་ཤེ་ཡུ་ཆ་ནོག། ད་ཨི་ཀ་ཀིའུ་བོའིཌ་ཟ་ཅིག་ཨོ་བི་ཡས་ལི་ཀིའུ་བོའིཌ་ཡོངས། ཡོངས་ཏེ་སྟིང་ནེ་ད་ཁེ་ཏོ་སར་ཕེས་པོ་ཁོ་གོ་ཤེས་མ་ནོག། ཁེ་ཏོ་སར་ཕེས་ཨོ་པན་བོར་ཤེས་ནོག། ཏོ་ཡོ་ག་སར་ཕེས་པོ་ཡོང་ཨ་ར་ཡོ་ག་ཕློར་སར་ཕེས་ཡོང་ཨ་མེ་ར། བ་ཀི་ཁོའི་ཐ་ཏོ་ཐ་མའི་ཝོལ་ཟུན་ཡོངས་ཏེ་ནོག། ཡོང་ས་མོས། तो वहाँ पे हमने कौन सा फार्मूला यूज करना है? ཏེ་ཀ་ང་ཏང་ཏེ་ཕོར་མུ་ལ་ཀའོ་ང་ཏང་ཨི་ཀ་ཁྱེར་ཏེ་ན་ཕོར་མུ་ལ་ཡུས་ཤེས་སུ་ནོག། Area of the four walls. སོང་ལེ། Area of the four walls སི་ཕོར་མུ་ལ་ཅི་ནོག། Twice height, length plus breadth. སོང་མ་སོང་། ཨོ་ཏོ་ཁྱེར་ཏེ་ན་ area of the four walls སི་ཕོར་མུ་ལ་ནོག། སོང་ཀའོ་ཁྱེར་ཏེ་ན་ curve surface area ཨིན་པིན་ཕི་ལོག་ཕི་ལོག་ནེ་बाहर बाहर से, ठीक है ना? यानी कि अगर ནང་ཨིན་ན་ནང་ཁུག་ནང་ཁུག་ནེ་ད་ཨི་ཟུག་པོ་ཡོང་ཆ་མེད་ན་ཁོའི་སར་ཕེས་ཙོགས་པོ། སོང་། པླས་ཁོའི་ཡོག་པོ་སར་ཕེས་པོ་ཨིན་ནོག་ཧ་ལ། ཕློར་སར་ཕེས་པོ་ཨིན་ནོག། ཏེ་ཏེའོ་ང་ཏང་ཏེ་ཀ་ཨེཌ་ཅོ་ཨིན། ཏེ་ནེ་ཏེའོ་ཨེཌ་ཅོ་ཅིག་ཏེ་ནེ་ང་ཏང་གྱུར་ཏེ་ནོག། Length into breadth. སོང་མ་སོང་། Length into breadth. ཏེ་ནེ་ length into breadth བཏང་སྟེ་སྟིང་ནེ་ཏེ་ནེ་པླས་ཅོ་ཅེས་ཨིན་ནོག། Twice length plus breadth. སོང་མ་སོང་། ཨོ་ཁེ། ཏེ་ནེ་ཏེ་ཀ་ང་ཏང་ཁྱེར་ཏེ་ན་ད་ཅི་ཅི་ཡོད་ཤོང་། ལེངཐ་པོ་ང་ཏང་ཁྱེར་ཏེ་ན་ 1.5 meter ཡོད་དེ་ནོག། སོང་མ་སོང་། ཏེ་ནེ་བྲེཌཐ་པོ་ང་ཏི་དུག་ལེ་ 1.25 meter plus twice. སོང་མ་སོང་། H ཡ་ནི་ཀི་ཁོའི་ཧའིཊ་པོ། ད་ཧའིཊ་པོ་ཨི་ཀ་ 65 centimeter, बाकी ཚང་མ་མི་ཊར་ཡང་དུག། ད་ཡུ་གུ་ཚང་མ་སང་ཁག་ཅན་སྤེ་ར་ཅོ་ནོག། सबसे इंपॉर्टेंट बात यहीं पे होती है। तो बहुत सारे स्टूडेंट्स ऐसे होते हैं कि मैं अनदेखा करके चले जाते हैं आगे, जैसा हो चलते, लिखते चलो, लिखते चलो। नहीं, ऐसा नहीं है। आपको वहाँ पे ध्यान रखना है कि मीटर है, सेंटीमीटर, सारे मीटर्स में है कि सारे सेंटीमीटर्स में है, या कोई मीटर है या सेंटीमीटर, तो आप उस समय क्या करोगे, चेंज करना है आपने। तो चेंज कैसे करोगे? तो वहाँ पे आपको पता है 1 मीटर 100 सेंटीमीटर के बराबर है, ठीक है। तो 1 meter is equal to 100 centimeter. So the 1 centimeter is equal to 1 upon 100 meter. तो आप जब इसको चेंज करोगे 65 सेंटीमीटर को, that will automatically makes it to 0.65 meter. ठीक है, तो ये जब बन जाएगा, because we have 65 centimeter here, divided by 100 becomes in decimal. ཡོག་ག་ 100 ཡོང་ཅིག་ཏེ་ནེ་ 100 སོང་ཏེ་ནོག། ཏེ་ནེ་ 100 ཟེར་ཅིག་ཏེ་ནེ་ 0.65 མི་ཊར་ཨིན་ན་ཡོངས་ཏེ་ནོག། ཨོ་ཁེ། ཏེ་ནེ་ཏེའོ་ཡོངས་ཏེ་ནོག་ང་ཏང་ལེ། Multiplied 0.65, ཏེ་ནེ་ཡང་ལེངཐ་པོ that is 1.5 प्लस ब्रेड्थ पो 1.25। सो ये सारा आप कैलकुलेट करोगे। सो ཧ་མ་སོང་། कैलकुलेशन जब करने के बाद जब आपका आंसर आएगा, then you have to find out, ཏེ་བོ་གོ་མ་सबसे पहले वो रहेगा रिक्वायर्ड शीट। जब वो रिक्वायर्ड शीट का आंसर जब आ जाएगा, तो उसके बाद आप करोगे मल्टीप्लाइड बाय 20 से, तो फाइनली आंसर आएगा रुपीस में। Okay, ཏེ་ནེ་ཏེ་བོ་ཀ་ཟུག་ཤིག་ཅོ་ཨིན་ཟེར་ན་ཏེ་ནེ་ཨེག་དམ་ང་ཏང་1.25 multiplied 1.5 ཏང་ཅིག། ཏེ་ནེ་ཡུ་ཊེནས་ཧན་ཌེཌ་ཏེ་ཟུག་ཤིག་ན་ང་ཏང་ཡུ་ནིཊ་ཊེནས་ཧན་ཌེཌ་ཟེར་མེད་དེ་ཏེ་ན་ཙོགས་ལ་ཁྱོངས་ཏེ་མགྱོགས་པ་མགྱོགས་པ་མལ་ཊི་པི་ཀེ་ཤན་ཏང་སྟེ་ན་ང་ཏང་ཨན་སར་ཕིང་ཅེས་ཨིན་ནོག། ཨི་ཀ་ཡུ་སོང་པ་སང་ཡུ་ཊེནས་ཀ་སོང་པ་སང་ཏེ་ནེ་ཨི་ཀ་ཟི་རོ་ཁྱོང་། ཏེ་ནེ 1 5s are 5, 1 2s are 2, 1 1s are 1. ཏེ་ནེ་ཡུ་ཕའིབ་བོ་ཝན་སི་ཀ་ནོག། 5 5s are 25, 2 carry, 5 2s are 10, 11, 12, 1 carry, 5 1s are 5, 1 1 6. ཏེ་སོང་ 5781. ཏེ་ནེ་ཕི་ཏིག་ཙམ་ཨི་ཀ་དུག། གསུམ་ཨི་ཀ་ཡོངས། ཏེ་ནེ་ཡོངས་ཏེ་ནོག་ 1.875. ཨོ་ཀེ། ཏེ་ནེ་པ་ལས། ཏེ་ནེ་ཡུ་ན་ཡུ་མལ་ཊི་པ་ལའི་ཏང་ཅེས་ཨིན་ནོག། ཏེ་ནེ་ 0.65 multiplied 2, that is 2 5s are 10, 1 carry on, 2 6s are 12, 2 5s are 10, 2 6s are 12, 1 13. ཁ་ཏང་སོང་ཏེ་ནོག། ཉིས་སི་སྟིང་ནེ་དུག་ 1.30, 1.30. ཏེ་ཨིས་ཀ་པ་ལས་ཅོ་ཟ་ད་པ་ལས་ཅོས་པ་སང་ཡོངས་ཏེ་ནོག་ལེ་ 1.25 ཨི་ཀ་ 1.5། པོའིནཊ་པོ་གཟིགས་སེ་ལའིན་ན་ཡོང་གོས་ས་ནོག། ཀ་ཟུག་ཡང་ཌི་སི་མལ་ཅོས་ན་ཁག་ཅན་ཨིན་ནོག། ཚང་མ་སང་ཁག་ཅན། ཀ་ཀ་ཁོའི་ཊེནཐ་པོ་དུག་ག་ཧན་ཌེཌ་པོ་དུག་ག་ཏེ་ཚང་མ་ལྡེ་མོ་ཅོས་ཏེ་དུག་ཅུག་ཅེས། ཏེ་ནེ་ཨི་ཀ་ཅང་མེད་པ་སང་ཡུ་ཕའིབ་བོ་ཡོངས་ཡུ་ 7.2, ཡ་ནི་ཀི་ 2.75 meter square ཡུ་པུ་ར་ནོག། ཨི་ནེ་ཚག་པ་ཨ་གར་ང་ཏང་ཡུ་སི་ཀུ་ཝེར་བྲེ་ཀེཊ་ཨིན་ན་བོར་ན། तो अब क्या आएगा? ཏེ་སྟིང་ནེ་ अब हमने क्या करना है? ཏ་ཨིའུ་ཅིག་པོ་སོང་ཨིའུ་ན་ཨིའུ་མལ་ཊི་པ་ལའི་ཆ་ཅེས་ཨིན་ནོག། ཏེ་ནེ་ 1.875 པ་ལས་བོར་ཏེ་ན་སི་ཀུ་ཝེར་བྲེ་ཀེཊ་ཨིན་ན། ཏེ་ནེ་ཨིའུ་ན་ཨིའུ་མལ་ཊི་པ་ལའི་ཆ་ཅེས་ཨིན་ནོག། 2.75 multiplied ཆ་ཅེས་ཨིན་ནོག་ 1.30. སོང་མ་སོང་། ཏེ་བོ་ཅོ་ཅིག་ཏེ་ནེ་ང་ཏང་ཡང་ཏེ་ན་ད་རེ་ཏེ་ན་ནི་ཟེར་ཁན་ནི་སྤེ་རའོ། ཡུ་ཝན་བོ་ཁྱེར་ཏེ་ན་ཏ་ཡུ་པོའིནཊ་བོ་ཕི་ལ་ཧལ་ཅིག་ཏུ་མ་བོར་རེ། ཏེ་ཀ་ཡུ་ ones tens hundreds ཟེར་ཏེ་ཟེར་ན་ཧེ། ཨ་དར་ཝའིས་མ་ནོག་ཧེ། ཡང་ཌི་སི་མལ་ཟེར་ན་ཁོ་རང་མིང་ཅིག་ཡོད་ཀྱག། ང་རི་ཀ་ང་ཏང་ཏ་མལ་ཊི་པི་ཀེ་ཤན་ནི་ཕི་ཡ་ཅོས་ཏེ་ནོག། ཏེ་ནེ་ཡུ་ अगर ये यहाँ पे ये 100 की जगह पे है तो आपको दो ज़ीरो लेने हैं। तो 1 5s are 5, 1 7s are 7, 2। फिर ये टेंस की जगह पे मान लो तो फिर ज़ीरो आ गया, फिर 3 5s are 15, 3 7s are 21, 22, 3 2s are 6, the 7, 8. སྐྱོད་ས། 05787 15 1 3. སོང་མ་སོང་། ཏེ་བོ་ཡོངས་ལེ་ང་ཏང་ཏ་ཟི་རོ་ཐ་མེད་དུ་འཐེན་བཏང་ན་ང་ཏང་ 3.575 ཟུག་ཅོས་ཏེ་ན་མི་ཊར་སི་ཀུ་ཝེར། ཏེ་ནེ་ཨིན་ཨིས་ཀ་པ་ལས་ཛད། སོ་པ་ལས་ཅོ་ཅིག་ཏེ་ནེ་ཡོངས་ལེ་ 3.575 ཀ་ང་ཏང་པ་ལས་ཅོ་ཅེས་ཨིན་ནོག། 1.875, that is 10, 15, 8, 14, 3, 1, 4, 1, 5. So the final answer was 5.450, སོང་མ་སོང་, meter square. ཡ་ནི་ཀི་ཨི་ཙམ་ཞིག་ང་ཏང་ཁྱེར་ཏེ་ན་ཏ་ང་ཏང་ཨ་ཟུག་པོ་བིང་ཏེ་ནོག། ཁོའི་རི་ཀུ་ཝེར་ཌ་ཤིཊ་པོ་ཙམ་ཞིག་ང་ཏང་ཤིཊ་པོ་རི་ཀུ་ཝེར་ཌ་གོ་ཤེས་ཡོད་ཏེ་བོ་ཁྱེར་ཏེ་ན་ཡུ་ཨན་སར་བོ་བིང་ཏེ་ནོག། སོང་མ་སོང་། 4 10 14 15 1 हासिल 8 8 5 13 8 14 1 हासिल 4 1 5. Okay, done. སོང་ས་ལེ། Okay, ཏེ་སྟིང་ནེ་ अब ये करने के बाद अब हमने क्या करना है? ཏ་ང་ཏང་ཁྱེར་ཏེ་ན་ཏ་ཁོའི་ཨ་ཟུག་པོ་ཀོསཊ་པོ་ཧ་ལ་ལེ། ཏ་ཤིཊ་ཨི་ཀོསཊ་པོ་ནོག་ཧེ། ཏ་ཤིཊ་ཨི་ཙམ་ཞིག་ཤིཊ་ཨ་གྲུབ་དུག་ཟེར་ཏོ། अब इतना शीट का बन रहा है ཟེར་ཏེ་ན་यानी कि 5.45 ཁྱེར་ཏེ་ན་ཤིཊ་པོ་ཁྱེར་ཏེ་ན་ང་ཏང་ཏ་ཏེ་བོགས་པོ་གྲུབ་ཅེས་དུག་ཟེར་ཏེ་ནོག་ཧ་ལ། ཏ་ཏེ་ཤིཊ་ཨི་ཀོསཊ་པོ་ནོག། 1 meter square ཨི་ཀོསཊ་པོ་ནོག་ 20 rupees. ཏེ་ནེ་ cost of the sheet is equal to Cost of the sheet, sorry, for 1 meter square, it's equal to rupees 20. ཏེ་ནེ་ཏེ་བོ་ང་ཏང་ཁེ་ཏེ་ན་5.45 into 20 ཏང་ཅིག་ཏེ་ནེ་ང་ཏང་ཡོངས་ཏེ་ནོག 0, 2 5s are, oh sorry, 2 5s are 10, 1 carry, 2 4s are 8, 1, 9, 2 5s are 10, 2 4s are 8, 1, 9, 2 5s are 10. ཡ་ནི་ཀི་པི་ཏིག་གཉིས་སི་སྟིང་ནེ་ཏེ་ནེ་ཊོ་ཊལ་ད། Total cost for making the box is equal to rupees 109. ཡ་ལེ་ཡ། ཡུ་ང་ཏང་ཁེ་ཏེ་ན་ཕརསྟ་ཨན་སར་བིང་ཏེ་ནོག། Okay, now let's go to the question number 2. ད་ཀོ་ཤན་ནམ་བར་2། ད་ཏེ་ན་ཅི་ཟེར་དུག་ཟེར་ན་ཏེ་ན་ཁེ་ཏེ་ན་ཌའི་མེན་ཤན་ཏང་སེ་དུག་ག་ལ་ལེ། ཌའི་མེན་ཤན་སུམ་ཀ་ཏང་སེ་དུག། ལེངཐ་ཏང་སེ་དུག། བྲེཌ་ཏང་སེ་དུག། ཧའིཊ་ཏང་སེ་དུག། तीनों डायमेंशंस दे रखे हैं। तो अब तीनों डायमेंशंस दे रखे हैं, अब आपको करना क्या है? आपको जानना है कि वो किसके बारे में कह रहा है। So once ང་ཏང་ཨོ་ཊོ་མེ་ཊིག་ལི་ང་ཏང་དི་མག་ན་ཏེ་ཡོང་གོས། ཌའི་མེན་ཤན་སུམ་སྐོར་ལ་ཨ་གར་སྤེ་ར་ཏང་ཏང་ཏེ་ནེ་उससे हमें ये पता चलता है वो क्यूबॉइड के बारे में बात कर रहा है। ཏེ་ནེ་ཏེ་ན་ཁེ་ཏེ་ན་ཁོའི་ལེངཐ་པོ་ཏང་སེ་དུག་ཡ་ལེ། ལེངཐ་པོ་ཏང་སེ་དུག་5་མི་ཊར་སོང་ལེ། ཨེན་ཁོའི་བྲེཌ་པོ་དུག་ལེ་4་མི་ཊར། ཨེན་ཁོའི་ཧའིཊ་པོ་དུག་ལེ་ཡ་ལེ་3་མི་ཊར། སོང་ལེ། ये तीनों दे रखे हैं। जब ये तीनों दे रखा है तो क्यूबॉइड है, जाहिर सी बात है, तो क्यूबॉइड है। तो अब करना क्या है? क्वेश्चन कह रहा है कि area of the four walls को आपने व्हाइट वॉश करना है। व्हाइट वॉश चो་ཅེས་ནོག་སོང་ལེ། वॉल्स उन་ला, वॉल्स उन ला व्हाइट वॉश जैसे ང་ཏང་ཀ་रूम ན་དུག་སྟེ་ན་मान लो उसको व्हाइट वॉश करना है, प्लस मतलब फ्लोर ལ་ཅང་མ་ཅོས་ལོ། फ्लोर को आपने कुछ हाथ नहीं लगाना है। सीलिंग माने रूफ པ་ང་ཏང་ཁེ་ཏེ་ན་ཉམ་པོ་ཀ་ལར་ཅོ་ཅེས་ཨིན་ཟེར་ཏེ་ནོག། སོང་མ་སོང་། ཏེ་ནེ་ང་ཏང་ཏེ་ན་ཟེར་ཅེས་ནོག་ལེ། Surface area of four walls, ཧ་ལ། Plus ceiling, CEILING. སོང་པ་སང་हमारा फार्मूला रहेगा twice H, length plus breadth. སོང་མ་སོང་། ओके, B छोटा कर देते हैं। ཏེ་ནེ་ plus length into breadth. अब ये length into breadth क्यों आया? ये तो area of the four walls का फार्मूला है ही है, curve surface area है, सो बाहर बाहर से सब कुछ है, ठीक है ना? तो ये क्यों आया? बिकॉज ये इसलिए आया क्योंकि हमें सीलिंग को भी करना है, यानी कि रूफ को भी कलर करना है, यानी कि व्हाइट वॉश करना है, ठीक है? ओके, तो क्या करेंगे? ट्वाइस हाइट हमारा कितना है? 3। लेंथ हमारा कितना है? 5। ब्रेड्थ हमारा कितना है? 4, sorry, plus length हमारा कितना है? 5। ब्रेड्थ हमारा कितना है? 4। 2 3 ज़ा 6, 9 plus 5 4 ज़ा 20. That comes 6 9 ज़ा 54 plus 20. That is 74 meter square answer. So this is the now complete area. ཀ་ཨེ་རི་ཡ་ཁེ་ཏེ་ན་ང་ཏང་ཨ་ཟུག་ཅོ་ཅེས་ནོག། ཝའིཊ་ཝོཤ་ཅོ་ཅེས་ནོག། That is completely 74 meter square. अब बोल रहा है जिस वॉल पे मतलब आपको व्हाइट वॉश करना है और मतलब व्हाइट वॉश करना है, मतलब वॉल्स और सीलिंग को, that is at the rate of 7.50 per meter square, which means the cost for white washing is equal to 7.50, 7.50 per meter square, यानी कि 1 मीटर स्क्वायर का 7.5 रुपीज़ आपको देना ही देना है। ठीक है, तो 74 का कितना जा रहा है? तो ऐसा करके आपने करना है 74 into 7.50, that will come, फिर हम यहाँ पे देखेंगे 7.50 into 74, 7 कहाँ पे आया? टेंस पे, तो ये पहले 0, 7 0 ज़ा 0, 7 5s are 35, 3 carry 7, 7s are 49, 52. ཏེ་ནེ་ ones place पे सीधे 4 0 0, 4 5s are 20, 2 carry 4, 7s are 28, 29, 30. 00555. दो के बाद है. So that means the answer is 555 rupees answer. I hope now you have understood everything कि मतलब कैसे हमने फॉर्मूला को एकदम वहाँ पे अप्लाई करना है। मैंने जितने भी प्रीवियस वीडियोस हैं उनको देखिएगा प्लीज़, उसको जानिएगा अच्छी तरह। མ་བདེ་མོ་ཅོས་ཏེ་ཧ་གོ་ཅུག་ཟ་ཏེ་ཚང་མ་བི་ཌི་ཡོ་ཟུན་ཀ་ཕོར་མུ་ལ་ང་ཏང་ཊིཔ་སི་ཀ་ཀ་ཟུག་ཤེ་ཨི་ཏུ་བོ་རིན་ཀ་ཟུག་ཤེ་ཡོང་ང་ནོག་ཟེར་ཏེ་ནོཊ་ར་ཊ་བདེ་མོ་ཅོས་ཏེ་པུ་ར་ནེ་ཧ་གོ་ཅུག་སྟེ་ཡོད། དེ་རིང་ཡང་ནེ་ཁ་ཅིག་ཧ་གོ་ཅུག་པིན། པླས་ནེ་ཀོ་ཤན་ནེ་ཅིག་ནི་ཤི་ཡང་ཅོས་པིན། Please practice that and prepare དུག་ག་ཟད་ཀི་མ་ཏླབ་ནམ་ཅིག་ང་ཏང་ཀོ་ཤན་ཊིས་ཏང་ན་ང་ཏང་ཏེ་ཉན་ཅེས་ཤིག་ཙོགས་ཤིག་ཡ་སོང་མ་སོང་། ཨེནྜ་ཧ་མེ་ཤ་མ་ཏླབ་སི་ལིན་ཞུགས། ཏེ་ནེ་ཏེ་ཙམ་ཞིག་ང་ཏང་ཙམ་ཞིག་པྲེག་ཊིས་ཞིག་ཅོ་ཨིན་དུག་ག་ཏེ་ཙམ་ཞིག་ང་ཏང་མེ་ཐེ་མེ་ཊིཀས་པོ་ཨིམ་པྲུབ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 ་ཆེན་ཆ་ནོག། འོ་མ་ལང་། ཏེ་ནང་ཨ་གར་ཀོ་ཤན་ཅི་ཏོང་ཡོད་ན་སི་ཀྲིན་ཀ་ནེ་ནམ་བར་ཡོད་ཏེ་ནོག། ཏེ་ཀ་ཝཊས་ཨེབ་ཀ་ཊི་ཡ་ཝཊས་ཨེབ་ཅོས་ཏེ་ཊི་ཡ་ཟ་ན་འགྲིག་ཡ་ན་ཀོལ་ཅོ་ཡ་ཟ་ན་འགྲིག། Thank you, ཇུ་ལེ།